ສັກໃໝ່ກໍໄດ້ ຢ່າ ກະຢືນແລ້ວມັນເຣິບ ເອີຍ ຈະກາວ່າໃຫ້ ເສຍທ່ຽວ. ໄດ້ແລ້ວ. ຢ່າລືມກົດໄລ ກົດແຊ ແລະ ກົດຕິດຕາມເດີພີ່ນ້ອງ. ກັບສະບາຍດີ ແລະກະສະຫວັດດີເບິດສູ່ຜູ້ສູ່ຄົນເນາະ ຍິນດີຕ້ອນຮັບເຂົ້າສູ່ຊ່ອງບ່າວຍືງ ແລະກະສຳລັບມື້ນີ້ແມ່ນຂ້ອຍຊິພາເມຍເຂົ້າໄປສຸກສາລາ ຄືເຮົາໄປສັກຢາຄຸມເນາະພີ່ນ້ອງເນາະ ເພາະວ່າຢາຄຸມອັນນີ້ແມ່ນທຸກໆ 3 ເດືອນເທື່ອໜຶ່ງ ແມ່ນບໍ່? 3 ເດືອນເທື່ອໜຶ່ງບໍ່? ແມ່ນເຮົາຈະໄປສັກຢາຄຸມເນາະ 3 ເດືອນເທື່ອໜຶ່ງເຮົາຈະສັກຢາຄຸມເນາະ ກໍຄືເຮົາປ້ອງກັນໄວ້ ຖ້າວ່າເຮົາບໍ່ຢາກໄດ້ລູກເນາະ ເຮົາກໍຕ້ອງປ້ອງກັນສັກຢາຄຸມໄວ້ ກໍເລີຍມື້ນີ້ຄືມື້ທີ່ເຮົາພາເມຍເນາະໄປສັກຢາຄຸມເນາະ ກໍຄືສຸກສາລາຂອງເຮົານີ້ແມ່ນກະຈາກບ້ານເຮົາໄປຫາສຸກສາລາຫັ້ນກະປະມານ 15-16 ຫຼັກແຫຼະ ໄກເນາະ ເປັນສຸກສາລານ້ອຍໆ ກໍບໍ່ແມ່ນສຸກສາລາໃຫຍ່ເນາະ ແຕ່ວ່າຄົນຢູ່ບ້ານເຮົານີ້ ຖ້າວ່າຜູ້ໃດແບບໄປສັກຢາຄຸມແມ່ນຕ້ອງໄດ້ໄປໂຮງໝໍຢູ່ຫັ້ນເນາະ ໂຮງໝໍຢູ່ບ້ານຕາໜຶ່ງ ບ້ານຈຸດສຸມເນາະ ແບບບ້ານທີ່ຫ່າງໄກສອກຫຼີກແມ່ນໄປຢູ່ຈຸດນັ້ນເນາະ ຖ້າວ່າໄປຢູ່ເມືອງນີ້ມັນໄກເນາະ ຢູ່ຫັ້ນເປັນສຸກສາລານ້ອຍໆເນາະ ກໍເລີຍມື້ນີ້ຊິພາເມຍເນາະ ແລ້ວກະມີແຕ່ທຸກຄົນຕິດຕາມເບິ່ງຕິດຕາມຊົມເນາະ ຈັກໜ້ອຍເນາະວ່າເປັນແນວໃດ ແຕ່ວ່າບ່າວຍືງກະບໍ່ໄດ້ໂທບອກຢູ່ໂຮງໝໍຫັ້ນ ເພາະວ່າເບີຫຍັງກໍບໍ່ມີ ບໍ່ຮູ້ວ່າແພດໝໍຍັງຢູ່ຫຼືບໍ່ໃນໂຮງໝໍຫັ້ນເນາະ ແຕ່ວ່າຈັ່ງໃດເຮົາກໍໄປເບິ່ງນຳກັນເນາະ ຖ້າວ່າເຂົາເຈົ້າຍັງຢູ່ກໍເປັນການດີເນາະ ຖ້າວ່າເຂົາບໍ່ຢູ່ເຮົາກໍບໍ່ໄດ້ສັກແຫຼະ ຊິໄດ້ກັບອີກເນາະ ແລ້ວກໍຕອນເຮົາໄປນີ້ແຫຼະ ເຮົາກໍຊິຖ່າຍບັນຍາກາດຕາມເສັ້ນທາງເນາະ ບ່ອນໃດທີ່ເຮົາຖ່າຍໄດ້ເນາະ ເພາະວ່າທາງມັນຍາກ ຊິຖ່າຍກໍລຳບາກພີ່ນ້ອງເນາະ ເພາະວ່າເມຍກໍຖ່າຍບໍ່ຢາກເປັນເນາະ ມືກ້ອງ ເພາະວ່າຄັນທາງຍາກນີ້ ຈັບໂທລະສັບກໍຢາກຍາກເນາະ ຕ້ອງໄດ້ຈັບລົດໄປນຳ ລົງໄປນຳ ມັນຍາກເນາະ ຖ່າຍຕາມທາງເນາະ. ໂອເຄ ບໍ່ຫຼາຍຫາງ ມີແຕ່ທຸກຄົນຕາມເບິ່ງ ເຮົາຊິຖ່າຍພາບບັນຍາກາດຕາມທາງ ແລ້ວກໍຮອດໂຮງໝໍເລີຍເນາະ ວ່າຊິເປັນແນວໃດ ຫຼືວ່າຮອດສຸກສາລາເນາະ ມີແຕ່ທຸກຄົນຕິດຕາມເບິ່ງຕິດຕາມຊົມແບບຍາວໆເລີຍ. ນນີ້ເຮົາກະມາຮອດສຸກສາລານີ້ພີ່ນ້ອງເນາະ ສຸກສາລາກຸ່ມບ້ານຕາໜຶ່ງພີ່ນ້ອງ. ເມຍນັ່ງຖ້າ ແຕ່ວ່າເຫັນແລ້ວເມື່ອກີ້ ທ່ານໝໍເພິ່ນວ່າຢາບໍ່ມີ. ອ້າວ ບາດນີ້ເຮັດຈັ່ງໃດລະບາດນີ້ ຢາບໍ່ມີເພິ່ນວ່າ. ຈັ່ງໃດກະລໍຖ້າເບິ່ງຢູ່ນີ້ຈັກຄາວໜຶ່ງ ຖ້າວ່າບໍ່ມີຫາ ເຮົາກະຊິໄດ້ກັບອີກ. ນີ້ອີ່ຕົນຈຸນ້າສາວສອງຄົນນີ້ແຫຼະນີ້ ຍ່າງເອົາຫວ່າງກີ້ແຫຼະ ແຕ່ບ້ານ ແຕ່ເຊົ້າໆພຸ້ນແຫຼະເຂົາອອກ ໄປສັກຢາຄືກັນ ສັກຢາຄຸມ ແຕ່ວ່າທ່ານໝໍເມື່ອກີ້ວ່າບໍ່ມີຢາອີກ ເພາະຢູ່ຫັ້ນນະ ຢູ່ທາງຫັ້ນເມື່ອກີ້ນະ ແຕ່ວ່າເຮົາກະເຂົ້າໄປພັກຢູ່ນີ້ກ່ອນເນາະ. ເຮົາຊິລອງເບິ່ງອີກຈັກໜ້ອຍ ວ່າຊິຍັງມີຢູ່ບໍ່ເນາະ. ນີ້ ນີ້ພີ່ນ້ອງເບິ່ງແຜນທີ່ເນາະ ແຕ່ສຸກສາລານີ້ຮອດບ້ານເຮົານີ້ ບ້ານອາເວີນນີ້ແມ່ນ 16 ກິໂລແມັດນະພີ່ນ້ອງ. ນີ້ ກຸ່ມບ້ານ ບ້ານອາເວີນນີ້ແມ່ນ 16 ກິໂລແມັດ ຮອດສຸກສາລານີ້ແມ່ນ 16 ກິໂລແມັດພີ່ນ້ອງ. ຖ້າວ່າທາງມັນສະບາຍມັນກະບໍ່ໄກພີ່ນ້ອງເນາະ. ກະຍືລະມັນເຣີບ ເອີຍ ຈະກ່າວວ່າໃຫ້ ທີ່ກັນແວລະຈະກ່າວນັ້ນນະ ແລ້ວກໍກະແຮສາຍ ປ້າສອງຄົນນີ້ກະຍ່າງແຕ່ເຊົ້າແຫຼະ. ໂອ້ ເສຍຖ້ຽວພີ່ນ້ອງມານີ້ ທ່ານໝໍເພິ່ນວ່າບໍ່ມີຢາ. ໂອ້ ຕາຍ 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 ວັນຈັນໜ້າພຸ້ນແຫຼະເພິ່ນວ່າ. ແລ້ວເຮົາກະນັ່ງພັກຢູ່ນີ້ກ່ອນ ບໍ່ຮູ້ວ່າທ່ານໝໍເພິ່ນຕົວະຫຼືບໍ່. ບໍ່ມີຢາສັກອີກ ແພດເພິ່ນວ່າ ໃຫ້ແຕ່ຢາກິນເພິ່ນວ່າ. ມັນເບິດແລ້ວຈັ່ງມາສັກໃໝ່ກໍໄດ້ ຢາມັນບໍ່ພໍກັນ ມັນຫຼາຍບາດໂພດ ມາສັກ. ແຕ່ເຮົາຊິກຽມກັບແລ້ວຈັກໜ້ອຍ ບໍ່ມີຢາ ມີແຕ່ປ້າຜູ້ໜຶ່ງຫັ້ນເນາະ ໄດ້ແຕ່ຢາກິນເນາະ ແຕ່ວ່າເຮົາກັບເມຍວ່າຊິສັກເອົາ ບໍ່ມີຢາ ລໍຖ້າວັນຈັນພຸ້ນເພິ່ນວ່າ. ປ້າສອງຄົນກະກຽມກັບອີກ. ໂອ້ ຕົນເພິ່ນອີກ ມາເສຍຖ້ຽວ ບໍ່ມີຢາອີກ ທ່ານໝໍເພິ່ນວ່າ. ເພາະວ່າທ່ານໝໍປະຈຳການຢູ່ນີ້ມີແຕ່ສອງຄົນເນາະ ຍັງແຕ່ຜູ້ໜຶ່ງ ຜູ້ໜຶ່ງນີ້ອອກໄປເຮັດວຽກຂ້າງນອກ. ປ້າສອງຄົນກະກັບ ເຮົາກັບເມຍກະຊິກຽມກັບຄືກັນ. ໂອ້ ມາເສຍຖ້ຽວພີ່ນ້ອງເອີຍ. ບໍ່ມີຢາອີກເພິ່ນວ່າ. ເອົ້າ ເຮົາຊິກຽມກັບແລ້ວບາດນີ້ພີ່ນ້ອງ ເສຍຖ້ຽວ. ຢາກໍບໍ່ມີ ມີແຕ່ຊິໄປມື້ໜ້າອີກ ມື້ວັນຈັນເພິ່ນວ່າ ວັນຈັນໜ້ານີ້. ຕອນນີ້ຢາເບິດແລ້ວ ເຮົາຊິກຽມກັບເລີຍ. ຕອນນີ້ເຮົາກະມາຮອດບ້ານ ວັນນີ້ເຮົາຊິມາເຮັດອາຫານທ່ຽງເລີຍເນາະພີ່ນ້ອງເນາະ. ເຮົາໄປຄັ້ງນີ້ກະເສຍທ່ຽວພີ່ນ້ອງ ເພາະວ່າຢາກະເບິດ ຢາຢູ່ສຸກສາລາຫັ້ນ ກະເລີຍບໍ່ໄດ້ສັກຢາ ກະເລີຍພາເມຍກັບອີກເນາະ. ວັນນີ້ເຮົາຊິມາເຮັດອາຫານທ່ຽງເລີຍພີ່ນ້ອງເນາະ. ນີ້ ເຮົາຊິແກງປາ ປານິນ ນີ້ ປານິນ ເຮົາຊິແກງປານິນທີ່ພໍ່ແມ່ເພິ່ນໃຫ້. ເຮົາຊິຕັດເປັນຕອນພໍດີເລີຍຈັກໜ້ອຍນະ. ກະຊິແກງໃສ່ຜັກກາດ. ນີ້ໝາກພິກ ປີ້ງໄວ້ ຊິຕຳແຈ່ວຈັກໜ້ອຍເນາະ. ຊອຍຂີງ. ຊອຍຫອມແດງ. 720,000. ໂອ້ ນ້ຳກະຟົດ ນີ້ເຮົາໃສ່ພິກກະທຽມເລີຍ. ກະໃສ່ພວກຜັກຊີໄຄ ຂີງ ຂ່າ ຫອມແດງ ໃບຂີງ ໃສ່ເກືອ ຜົງນົວ ແລ້ວກະໃສ່ນ້ຳປາ. ມື້ສຸດທ້າຍນີ້ເອົາປາເລີຍເນາະລົງ. ໂອ້ ເອີ ເອົາເຂົ້າມາ ກົດລຽບຮ້ອຍແລ້ວພີ່ນ້ອງ. ບາດນີ້ເຮົາຊິໃສ່ເລີຍເນາະ ຜັກ. ຊອຍຫອມບົ່ວ. ອັນນີ້ແມ່ນຜັກອີ່ຕູໜ້ອຍໜຶ່ງ. ລຽບຮ້ອຍພີ່ນ້ອງ ເຮົາຈະບໍ່ຄົນຫຼາຍ ຢ້ານຊິໝຸ່ນຊິແຕກເນື້ອປາຂອງເຮົາ. ອັນນີ້ເມຍຈະຕຳແຈ່ວ. ພໍດີເຕັມຖ້ວຍເລີຍພີ່ນ້ອງ. ເອົາໃສ່ນ້ຳບາດນີ້ ໃສ່ໜ້ອຍໜຶ່ງ. ໄດ້ແລ້ວ ລົ້ນຖ້ວຍຈັ່ງນັ້ນ. ຕອນນີ້ກະລຽບຮ້ອຍ ຈັດປາຂາວຂອງເຮົາ ຕົ້ມປາ ຫຼືວ່າແກງປາໃສ່ຜັກກາດເນາະ ແລ້ວກະມີແຈ່ວພີ່ນ້ອງເນາະ. ຖ້າວ່າເປັນຕົ້ມເປັນແກງຕ້ອງມີແຈ່ວເນາະພີ່ນ້ອງເນາະ. ສຳລັບອາຫານທ່ຽງຂອງເຮົາກະເບິດສ່ຳນີ້ແຫຼະ. ຕອນນີ້ກະລຽບຮ້ອຍ ເຮົາແຕ່ງເຂົ້າຂອງເຮົາ ດຽວເຮົາຈະລົງມືກິນເຂົ້າທ່ຽງເລີຍ. ເອົາ ມາ ມາທຸກຄົນ ມາກິນເຂົ້າທ່ຽງນຳກັນ. ມື້ນີ້ກິນເຂົ້າສອງຄົນອີກ ນ້ອງພອຍກະອອກໄປຫຼິ້ນ. ກິນເຂົ້າມື້ນີ້ນີ້ ເຮົາຈະນັ່ງໃສ່ຕັ່ງ ເພາະວ່າເຮົາບໍ່ໄດ້ປູສາດໄວ້. ປົກກະຕິແມ່ນເຮົາຈະກິນເຂົ້າແບບນີ້ແຫຼະ.